وأظلنا شهر السلام، ضيف يزور بكل عام، فإذا أهل هلاله في الكون ينحسر الظلام، في الكون ينحسر الظلام، ونفوسنا تهفو له. الحمد لله، والصلاة والسلام على رسول الله وعلى آله وصحبه ومن والاه. سبحانك اللهم لا علم لنا إلا ما علمتنا إنك أنت العليم الحكيم. اللهم علمنا ما ينفعنا وانفعنا بما علمتنا وزدنا علما. أما بعد، السلام عليكم ورحمة الله وبركاته. ገድም ስም ረቢ ሐቆ ሰሜና ወዲበ ነቢ ሐቆ ሰሌና ለደርስና እግል ነአንብት ቱ። ደርስነ ናይ ዮም ረመዳን ከፎ ንትከበቶ፣ ረመዳን መጽዔነ ከሀላ፣ ረመዳን ከፎ ንትከበቶ እተ እግል ንትሃጌ ቱ። ረመዳን ክመ እግለ ነአምር ኩለነ ከላስ ዐለ አልአብዋብ ረመዳን መጽአ፣ አልሐምዱሊላህ። ረበነ ስብሓነ ወተዓላ ረመዳን አታኬነ። ረመዳን ኮን ትከበቶ ጠይብ እሊ ረመዳን ወሚ ኒደ ዲቡ? እትሊ ረመዳን ሐቆ መጽአ ሚ እግል ኒደ ዲቡ ቱ? ያኒ እሙ ዱሉያም ህሌነ ወከሆ ዱሉያም ህሌነ እሊ እቱ እግል ንትሃጌ ቱ። ወሚ ለተሐዘ ምነ፣ ሚ ኒደ ዲብ ወርሕ ረመዳን እቱ እግል ንትሃጌ ቱ። አነቢ መሐመድ ሰለላሁ ዐለይሂ ወሰለም ወርሕ ረመዳን ሐቆ ልርኤ፣ ሐቆ ሰርቅ፣ አው አይ ወርሕ ምን ኩለ ለአውረሐት ለሰነት፣ አው ኩሉ ወርሕ ዲቡ ሚ ልብል ዐለ? ያኒ ልድዓ ዐለ ወየቁል፣ اللهم أهله علينا بالأمن واليمن والإيمان والسلامة والإسلام، ربي وربك الله። ክእኒ ልብል ዐለ ነቢ መሐመድ ሰለላሁ ዐለይሂ ወሰለም። አወል እለ ሐቴተ። ካልኣይት፣ ረመዳን፣ ያኒ ወርሕ ኼር ወወርሕ በርከት ቱ፣ ወርሕ ሰላት ወወርሕ ስያም ወወርሕ ቁርኣን ወወርሕ ህያብ፣ ሰደቃት፣ ወወርሕ፣ ያኒ፣ ረሕመት ወመግፍረት ቱ። ወምስል ኩሉ እሊ፣ ወሐቆ ኩሉ እሊ፣ ያኒ፣ ረቢ ብዝሓም፣ ብዝሓም፣ ረገበት ብዝሓም ለዐትቅ እቱ ምን እሳት እትሊ ወርሕ እሊ። ፈንሕና ረመዳን እግል ንድዒ ዲብ ረቢነ ብነ፣ ምን እሊ እሳት ለርገበትነ እግል ለዐትቅ፣ ረገበትነ ወእማሕነ ወእማትና ወአበሽነ ወውላድነ ወኩለ ዐድነ ወለእሉ እንፈቴ ኩለነ ለረገበትነ እግል ለዐትቀ ረቢ ምነ እሳት እለ እግል ንድዒ ብነ ወእለ እግል ንሕዘ ብነ ወእለ እግል ንርከብ እግል ነአጅተሂድ ብነ እለ አሽያእ እለ እንዘክር ዲበ። ወረቢነ እግል ነሐምድ ወረቢነ እግል ንሸክር ብነ። ረመዳን እሊ ወርሕ ረመዳን ምን አታኬነ ረቢ ዲብ እድንያ ከም ሴመዎ ምስልነ ለዓም፣ ወሐቆሃ አስክ አዘ ምስልነ ይህለውን ዮመተ ከላስ። አጀሎም ተመ ወትወፈው ወፋረቀዋ ለእድንያ ወሐድገዋ። አስአል አላህ ስብሓነ ወተዓላ እግል ለአግፍር እሎም፣ ንድዔ እግሎም እግል ለአግፍር እግሎም ወእግል ለርሐሞም ረቢ ወጀነት እግል ለአትዮም። ፈሕነ እትለ ንዕመት እለ ወእሊ ረመዳን ምን ታኬነ ወኼር ወበርከት እግል ኒደ ዲቡ ወጣዐት ረቢ እግል ኒደ ዲቡ ወእግል ነአጅተሂድ ዲቡ፣ ንሕነ እግል ረቢ ሐቆ አታኬናቱ ብዙሕ እግል ነሐምዶ ወብዙሕ እግል ንሸክሮ ብነ። ወለሽኩር ናይለ ንዕመት ሚ ተአወጅብ ዲብነ፣ ሰኔት እግል ኒዴ፣ ተቅወት እግል ኒዴ፣ እሊ ወርሕ እግል ሳክት እግል ኢነሓልፎ እሊ ወርሕ ረመዳን። ወረበነ ስብሓነ ወተዓላ ቤለ፣ قل بفضل الله وبرحمته فبذلك فليفرحوا هو خير مما يجمعون፣ ምን ሕጣም አዱንያ። ሐቆ፣ ያኒ እለ ፈድል ወእለ ፈድል ወእለ ንዕመት ለእለ ዐሬነ ወእለ ረመዳን አብጽሔነ ረበነ ስብሓነ ወተዓላ እግል ነሐምዶ ወእግል ንሽከሮ ወእግል ነእጅተሂድ ዲቡ ብነ እሊ ወርሕ ሰኔት እግል ኒዴ። አሃ፣ ሳልሳይት ተውበት እንወዴ ዲብ ረቢ ነቱብ፣ ተውበት ዲብ ረቢ እንተውብ ወእስትቅፋር እንወዴ ዲብ ረቢ፣ ወለተውበት እለ እንተውበ ዲብ ረቢ ላዝም ተውበት ነሱሐት እግል ትግበእ፣ ካልሰት ሳፍየት እግል ትግበእ፣ ወኮት ገብእ ተውበት ካልሰት ወሳፍየት ለእንሳን ተውበቱ ነሱሕ እግል ትግበእ እሙ ለተሐዝዮ። አወል ለዘንብ እግል ምኑ እግል ልብጠር ቡ። ለዘንብ እግል ምኑ እግል ልብጠር ቡ። ካልኣይት፣ ያኒ፣ ሐቆ ምነ ዘንብ ባጥራ ወምነ ዘንብ ሐድጋ፣ ካልኣይት፣ ያኒ፣ ዐዝም ትሩድ ወንየት ትርድት ወደ እግል ኢለአቅብሎ ካልእ ዶል እሊ ዘንብ እሊ። ሳልሳይት፣ ያኒ፣ ሐዘን ብዙሕ ወዴ ወነደም ብዙሕ ወዴ ወልትአሰፍ፣ አነ እሊ እግልሚ ወዴክዎ፣ ወእሊ ዘንብ እግልሚ እርተክብክዎ፣ ወእሊ ኸጠእ እሊ እግልሚ ሐስለ ምንዬ እንዴ ቤላ እግል ልትአሰፍ ቡ። ራብዓይት፣ ሐቅ ናይ አዳም ሀለ እቱ ምን ገብእ፣ ለሐቅለ አዳም እግለ ሰብኡቱ እግል ልብለሶ ቡ። እት እድንያ ሀለ ምን ገብእ እግል ለሀቦ ቱ፣ ወይሀለ ምን ገብእ እግል ልትሰደቅ እቡ እሉ ማል እበ ንየቱ፣ አው አዳሙ ወቅሩቡ ሀለ ምን ገብእ እግሉ እግል ለሀቦ፣ ብአይ ጠሪቀ ምን አጥሩቅ እግል ልትከለስ ምኑ ቡ ለሐቅለ አዳም እተ ሰብኡ እግል ልብለሶ ቡ። ወዎሮመ ዛልም ሀለ ምን ገብእ እግል ሳምሐኒ እግል ሊበሎ ቡ። ወፍንጌሁ ወፍንጌ ነፈር ሸይ እግል ልግበእ አለቡኒ፣ ሐቅለ አዳም ላዝም ክሉ እግል ልጀረድ ምኑ ቡ። እላተ ለተውበት ነሱሐት ለትትበህል። ወረበነ ስብሓነ ወተዓላ ለእንሳን ዘንብ ምንመ ለአለቡ ላዝም እት ረቢ እግል ልቶቤ ወረቢ ኩለነ እብ ተውበት አመሬና። ከመ ቤለ ዲበ ቁርአን፣ وتوبوا إلى الله جميعا، وتوبوا إلى الله جميعا أيها المؤمنون لعلكم تفلحون። ያኒ ኩለነ አምሬነ ረበነ እግል ኒቱብ። ወነቢ መሐመድ ሰለላሁ ዐለይሂ ወሰለም ረበነ ስብሓነ ወተዓላ ዝኑቡ ሳምሐዩ ተ ወአግፈረያ እግሉ። ቀዳመ ወሓረ ወማዕሱል ኩል እሊ፣ ነቢ መሐመድ ሰለላሁ ዐለይሂ ወሰለም ዲበ አምዕል 70 ዶል ወአው 100 ዶል ለአስተግፍር ዐላ ወተውበ ዐለ ዲብ ረቢሁ ነቢ መሐመድ ሰለላሁ ዐለይሂ ወሰለም። ፍሕና የኒ ወላሊ ኩሉ እሊ ዲብ እንቱ ልሰሌ ወስክ ለእገሩ ለሐብጥ ዲቡ ልሰሌ ዐለ። ነቢ መሐመድ ሰለላሁ ዐለይሂ ወሰለም ላሊ። ወኡም ልሙእምኒን ዓኢሻ ሚ ትብል ለዐለት? እግልሚ ክእኒ ትትዕብ ህሌከ? ወእግልሚ ክእኒ መሰለን ነፍስከ ተዐዝብ ህሌከ? እግልሚ ስክ ዐቃብከ ለሐብጥ ትሰሌ ህሌከ? ወረበነ ስብሓነ ወተዓላ ክለ ዝኑብከ አግፈረያ እግልከ ቀዳመ ወሓረ ቲ ትብል ለዐለት። ከመ ልብል ለዐለ ህቱ፣ أفلا أكون عبدا شكورا፣ ረቢ እለ ምን ወደየ፣ እለ ለወደየ ዲበ እግል ረቢ እግል ይእሸክሩ አነ ወይሐምዱ አነ እግል ረቢ፣ ረቢ ይሐምድ ህሌኮ፣ ረቢ ይእሸክር ህሌኮ ልብል ዐለ። ፈነቢ እለ ለወደ ሕና የምን ሕና? ላዝም ክነ ነጅተሂድ ብነ። ሕነ ዝኑብና፣ ዝኑብ ብዝሕት ብነ። ረቢ ለአግፍርነ ወለሳምሐነ። እዘን ክል ዶል እግል ንቶበ ዲብ ረቢ ወረቢ እግል ነአስተግፍር ብነ። እዘን እላተ ለሳልሳይት። ራብዓይት፣ ንየት እንወዴ፣ ንየት ቀውየት፣ ንየት ትርድት ዲብ እለ ቀልብነ። ወለንየት እብል ቀልብ ቱ ለትገብእ፣ እብል አፉከ ኢትብላኒ። ለንየት እትል ቀልብ ገብእ። ለንየት እለ እግልሚ ተ፣ እሊ ረመዳን ሩክን ምን አርካን አልእስላም ቱ። ወፈርድ ቱ ዐለ ኩል እንሳን፣ ያኒ ሙከለፍ። ንየት ብዝሕት እግል ኒዴ ብነ፣ እግልሚ እሊ ረመዳን እግል ኒሲሙ፣ እሊ ረመዳን እግል ኒሲሙ፣ እግልሚ ፈርድ ቱ ወርኩን ቱ ምነ አርካን ለእስላም። ከላብደ እግል ኒሲሙ ንየት ቀውየት እንወዴ። ወንየት እንወዴ አይደን ኩል አፍዓለ ኼር እግል ኒዴ ዲቡ። ወረቢ ንድዔ እግል ልወፍቀነ እግል እብል እግል ንቅነጽ። ቀድረት እግል ሀበነ ረቢ ወእግል ልወፍቀነ እለ አሽያእ እለ እግል ኒዴ። እለ ለራብዓይት ተ፣ ለራብዓይት ተ እለ። ለሓምሳይት ህዬ ሚ እግል ኒዴ ብነ፣ ያኒ እሊ አዳም፣ ያኒ ለኩሉ አዳም ለእኪት ለዋዲነ እግል ንሳምሑ ብነ፣ እግል ንሳምሑ ብነ። እብን መስዑድ ረዲየላሁ ዐንሁ ሰአለዎ፣ ከሆ ትትከበቱ ዐልኩም እግል ረመዳን? ከሆ ትትከበቱ ዐልኩም እግል ረመዳን? ቤለው። ሚ ቤለ? ዎሮ ምኔነ ቀድር ይዐላኒ፣ እትሊ ልቡ፣ እትሊ ልቡ አበ ናይ ብዕድ አው ንየት እኪት ዲብ እንሳን እስሌማይ ካልኣይ እንዴ ህሌት ረመዳን እግል ልትከበት እንቀድር ይዐናኒ ቤለ። እትሊ ቀልብነ ሸይ ዲብ ሀላ፣ ረመዳን እግል ልስረቅ እትነ ፍንጌነ ወፍንጌ ሑነ እስሌማይ ሸይ እንዴ ሀላ፣ እሊ እስሌማይ ረዪም ልግበእ፣ ቅሩብ ልግበእ፣ ፍንጌነ ወፍንጌሁ ሕቁድ እንዴ ሀላ እግልነ ወአበ እንዴ ህሌት እነ ወንየት እኪት እንዴ ህሌት እነ ረመዳን እግል ልምጽአነ። ፈመዕነ ክደ፣ ያኒ ሚ ልትቀቦት ዐለው ስዱር ሰሊመት ነዲፈት እበ ልታከው ዐለው እግል ረመዳን። ወሕናመ እለ ነፍስ እንዴ በአስናሃ ወእንዴ አትዓገብናሃ ወእንዴ ሐመቅናሃ ለስዱርነ እተ ሐውነ፣ ያኒ ሰሊመት እግል ትጽናሕ ወእበ ረመዳን እግል ልምጽአነ ወእግል ንሳምሑ ሐቅ ለልአውደነ፣ ያኒ እግል ንህቦ ቱ ብነ። ወእኩይ ዋድያሙ ለሕነ ሳምሐነ እግል ኒበሎ ብነ። ወህቱ ለቀልጣን ዲብነ ምን ገብእ፣ ወለቀልጣን ዲብናመ ምን ሀለ ሕነ እግል ንሳምሑ ብነ። ህቱመ ምን ኢጠልብ ሕነ እግል ንሳምሑ ብነ። ሊአኑ እሊ ቀልብ ሰሊም እቡ መሰለን ረቢከ በጽሐከ ምን ገብእ፣ ንዕመት የም አለበ ዐባይ ተ ወፈድል የም አለቡ ዐቢ ቱ ወአጅር የም አለቡ ብዞሕ ብከ። إلا من أتى الله بقلب سليم። ረቢ እንሻለ ቀልብ ሰሊም ለሀበነ ረበነ ስብሓነ ወተዓላ። ኢዘን ወለ መስአለት ብዝሕት ተ። እለ መስአለት ብዝሕት ተ። ወለሰሓቢ ዲበ ነቢ መሐመድ ሰለላሁ ዐለይሂ ወሰለም፣ ያኒ፣ ምነ ጀነት እበ ክም ሸህደ እሉ ወእሰሬሁ ክም ጌሰው ከክም ሰአለው ምኑ፣ ወክም፣ ያኒ፣ ሚተ፣ ያኒ፣ ወለ መስአለት እለ ክም ሐዘወ ሚ ገብአት፣ ለእንሳን፣ ያኒ፣ እምበለ ረቢ ፈርዶዩተ ብዙሕ ሸይ ኢወዴነ፣ ላኪን እሊ ቀልቡ ነዲፍ ዲብ እንቱ፣ ያኒ ልትመዬ፣ ወሐቀት ዲብ እሊ ቀልቡ እግል እስሌማይ ዲብ ሀላ ኢልትመዬኒ፣ ወእብላ እለ ደረጀት እለ በጽሐ። ፈኢዘን እሊ ቀልብ ለሰሊም፣ ያኒ ላብዳ እግል ንሓውል ብና ወእግል ነጅተህድ ብና ለቀሉብነ ሰሊመት ወነዲፈት እግል ትግባእ፣ ወእት ረቢ እግል ንድዔ ለቀሉብነ ረቢ ክምሰል እሊ እግል ሊደያ። እላ አይደን፣ ያኒ፣ እብለ ክእኒ እግል ንትከበቶ ብነ እግል ረመዳን። ሐቆ እሊ፣ ላዝም ምግል ኒደ ብነ ለአሕካም ረመዳን እግል ንትዐለመ ብነ። ረመዳን ክመ እግለ አንበሩ ርኩን ቱ ምን አርካን አልእስላም። ፈለአሕካም ናይ ረመዳን እግል ንትዐለመ ብነ። ኮን ሰይሞ፣ ሶምነ እብ ሚ ሳይሕ፣ ሶምነ እብ ሚ በጥል፣ ሶምነ እብ ንሓፍዝ እቱ ሚ ኢኒዴ። ያኒ፣ ሚ ትጠለብ ምኒነ፣ ለሶምነ እግል ኢልንቀስ ምኒነ፣ ለአጅር ናይ ሶምነ እግል ኢልንቀስ ምኒነ፣ እለ አሽያእ እለ ላዝም እግል ነአምረ ብነ። ፈክመ እበ ከብድነ እንሰይም እግል ኢንብላዕ ወእግል ኢንስቴ፣ ወአይደን፣ ያኒ ነሱም ምን ኩለ ምእህናይ ለሸህወት ምነ ለእንሰይም፣ ያኒ ዲብ ረመዳን፣ ከዛልክ ላመ ልሳንነ እግል ኢሲም ቡ፣ ወለጀዋርሕነ ኩለ እግል ቲሲም ብነ፣ እደይነ እኪት እግል ኢኒደ እበ፣ ዕንታትነ እኩይ እግል ኢንግነሕ እቡ፣ መሰለን እገርነ ዲብ እኪት እግል ኢኒጊስ እበ፣ ለጀዋርሕነ ኩለ እግል ንሓፍዝ ብእተ ብነ፣ ለስያምነ እግል ንሓፍዝ እቱ ብነ። ኩለ ለእሙር እለ እንዴ ተረድነ እግል ንጽበጠ ብነ። ወለአሕካም ናይ ረመዳን እግል ንሰእል እበ ብነ። ረመዳን ጠብዓን አሕካም ዮም እሉ ብእቱ መሰለን፣ ረመዳን እዕትካፍ ብእቱ መሰለን፣ في العشر الأواخر፣ እተ ዐስር ለሓርያት እዕትካፍ ሀላ። ሚ ቱ እዕትካፍ እግል ነአምሩ ብነ ወእግል ኒደዮ ብነ እበ ለእንቀድር። ወዘካት ፍጥር ህሌት ዲቡ፣ ላዝም እግል ነሀበ ብነ ዲብ አክር ረመዳን። ወከሆተ በርዶ አሕካመ ለእሉ ኢነአምር እግል ንሰእል ምኑ ብነ መሰለን፣ ያኒ፣ ወሀከዛ። ወለሰደቃት መሰለን ዘካት ምን ህሌት፣ ዘካት ለዋጅበት ህሌትነ ምን ገብእ እግል ነሀበ ዲብ ረመዳን። ወለ ሰደቃት፣ ለአማለ ሰደቃት እቱ እግል ኒደ ብነ መሰለን። ወአሀመ ምን ዛሊክ፣ ያኒ ብር ልዋሊደይን፣ ብር ልዋሊደይን። ብር ልዋሊደይን ተአምሩ ዋጅብ ቱ። ዲብ ረመዳን ወዲብ ገይር ረመዳን፣ ወእት ረመዳን አሸዳ ቱ። ፈእንተ መሰለን አቡከ ሀለ ምን ገብእ ወእምከ ሀለው ምን ገብእ ዲብ እድንያ፣ አው ዎሮቶም ሀለ ምን ገብእ፣ እግል ተጅተሂድ ብከ እትሊ ረመዳን ሰኒ እግል ትክደሞም ብከ፣ ዳዕውዮ እግል ቲበሎም ብከ፣ ረዪም ሀለው ምን ገብእ መሰለን እግል ተአተስል እቶም ብከ፣ እግል ትትዋሰል ምስሎም ብከ፣ ያኒ ኩለ ለለ ለሐዙ እግል ትወፍረ እሎም ብከ ዲብ እሊ ሸህር ረመዳን፣ ያኒ አሕሰን ምነ እግለ ኖስከ ትውድየ እግሎም እግል ቲደያ ብከ ዲብ እሊ ረመዳን። ወከማን አርሓምከ እግል ትትዋሰል ምስሎም ብከ። እኩይ ዲብከ ለገአ መሰለን እግል ትሳምሑ፣ ቃልጥ ዲብከ ለገአ እግል ትሳምሑ፣ መሰለን ሕጉዝ ምኖም ምን ሀለ እግል ተሀቦ፣ ያኒ ራትዕመ ለገብአ እግል ተአተስል ዲቡ ወእግል ትባርክ እሉ መሰለን ረመዳን፣ ወእግል ትድዐ እሉ ወእግል ትትዋሰል ምስሉ ዲብ ረመዳን አርሓምከ። ወኩል ወጂራንከ፣ ጂራንከ ከማን ወኩሉ ለመሳኪን መሰለን እበ ለትቀድር እግል ቲደ ብከ። በጀት ኢትጥመዐኒ ምን እሊ ነፍስከ ዲብ ረመዳን። ወነቢ መሐመድ ሰለላሁ ዐለይሂ ወሰለም ያኒ ብዙሕ ህይብ ዐለ። ዲብ ኩሉ ወቅት ለህይብ ዐለ ነቢ ሰለላሁ ዐለይሂ ወሰለም። ወረመዳን ክም መጽአ ሄነ አክሰር ምነ ናይለ አውርሀት ለብዕደት ለልህይበ ለህይብ ዐለ። ያኒ ነቢ መሐመድ ሰለላሁ ዐለይሂ ወሰለም። ወንሕና ላዝም ነቢ መሐመድ ሰለላሁ ዐለይሂ ወሰለም ለወድያ ለዐለ ዲብ ሰኔት እግል ንውደያ ብነ፣ ወነቢ ቅድወትናቱ እግል ነቅተዶ እቡ ብነ። ፈእሊ ረመዳን እግል ኢንፈርጥ እቱ ወእግል ኢንቀስር እቱ። ወነቢ መሐመድ ሰለላሁ ዐለይሂ ወሰለም ቤለ፣ ረመዳን እንደ ዐራ ወእት ረመዳን ረቢ ለያቅፈረ እሉ ካስር ቱ ቤለ ነቢ ሰለላሁ ዐለይሂ ወሰለም። አላህ ስብሓነሁ ወተዓላ ዩነጂነ ምን ዛሊክ። ፈእለ ሐቆ ትገብእ ላዝም፣ ላዝም፣ ላዝም እግል ነጅተሂድ ብነ። ወእሊ ወርሕ ረመዳን ሐቆ ረቢ አብጽሔናቱ፣ እግል እንሻለ እግል ኒሲሞ፣ እግል ንሰለ ዲቡ፣ ኩለ ለአፍዓል ኼር እግል ኒደ፣ ላብደ እግል ንተርድ ብነ፣ እንደ ደርደርነ፣ ኩለ ሒለት ለለ ብነ፣ ለበ እግል ኒደ ብነ። ወረቢ ሌላ ኢንቀድር ህዬ ረቢ ኢከልፈና እባኒ። ወአሀመ ምን ዛሊከ አይደን፣ ያኒ ለአዕማል ለዲ እንወድያ ከማን ንድዒ ዲብ ረቢ እግል ልቅበለ ምነ። ወተውፊቅ እግል ንድዒ ብነ ዲብ ረቢ፣ ረቢ እግል ልወፍቀና፣ ሰኔት እግል ኒደያ ወእኪት እግል ንውዐል ምነ። ረቢ እግል ንድዒ ብነ፣ ረቢ እግል ልወፍቀና። ዲብ ኩለ እሙር ለሰኔት እግል ልወፍቀና፣ ወእኪት ላታ እግል ሸረ ልክልአነ ወእግል ኢኒደያ እት ረቢ እግል ንድዒ ብነ። ወአዜ ዮመተ ዲብ እሊ እከልስ፣ ወየረቢ እንሻአላህ ረመዳን ለአብጽሐና ወእግል ንስይሞ ወእግል ንሰለ ዲቡ ልወፍቀና ወልትከበት ምኔነ እሊ ልትቀበሎ ምኔነ መሰለን ልትከበቶ ምኔነ ረበና ስብሓነሁ ወተዓላ። ወደሐንኩም ወሰላመትኩም። ወሰላሙ ዐለይኩም ወረሕመቱላሂ ወበረካቱ። وأظلنا شهر السلام، ضيف يزور بكل عام، فإذا أهل هلاله